ܦܢܝܬܐ ܫܪܒܐ ܡܪܚܝܢ، ܡܩܪܢ ܠܘܟܘܢ ܡܢܝܘܬܐ ܣܕܪܐ ܬܡܝܢܝܐ، ܟܘܪܣܐ ܩܕܡܝܐ. ܡܛܝܚ ܠܦܣܘܩܐ ܕ1، ܬܠܬܐ ܥܘܦܦܐ ܕܡܢܝܢܐ ܥܣܪܝܐ ܘܦܠܝܚܘܬܝܗܝ. ܫܩܠ ܠܢ ܛܘܦܣܐ ܕ1، ܥܘܦܦܐ ܕܡܢܝܢܐ ܥܣܪܝܐ، ܬܘܪ̈ܐ. ܛܘܦܣܐ ܕܬܪܝ، ܥܘܦܦܐ ܕܡܢܝܢܐ ܥܣܪܝܐ. ܛܘܦܣܐ ܕܬܠܬܐ، ܦܠܝܚܘܬܐ ܕܡܢܝܢܐ ܬܘܪ̈ܐ. ܕܝܐ ܐܝܬܠܢ ܦܠܝܚܘܬܐ ܕܡܢܝܢܐ ܥܣܪܝܐ. ܚܙܝܬܘܢ ܓܘ ܟܬܒܐ ܥܠ ܡܢ ܛܘܦܣܐ ܟܬܝܒܐ ܠܘܟܘܢ ܡܥܝܪܢܘܬܐ ܩܐ ܦܠܚܬܐ ܕܡܢܝܢܐ ܥܣܪܝܐ. ܡܐ ܩܕ ܦܠܚܬ ܡܢܝܢܐ ܥܣܪܝܐ ܐܠ ܐܚܪܢܐ، ܥܦܦ ܬܪܝ ܡܢܝܢ̈ܐ ܓܘ ܚܕ ܡܢ ܥܦܝܦܐ ܕ10، ܩܕ ܩܢܬ ܥܠ ܡܢܝܢܐ ܛܪܝܣܐ ܓܘ ܬܚܬܝܐ، ܘܕܗܘܝܐ ܦܠܝܚܘܬܐ ܥܠ ܡܢܝܢܐ ܛܪܝܣܐ. ܐܝܕܢ ܕܥܒܕܬ ܥܘܦܦܐ ܓܘ ܡܢܝܢܐ ܕܚܝܠܐ ܕܡܢܝܢܐ ܕ20، ܥܦܝܦܐ ܕ10، ܒܥܒܕܬ ܠܗ ܠܦܘܬ ܡܢܝܢܐ ܒܝܬܘܬܐ، ܡܢܝܢܐ ܒܝܬܘܬܐ ܥܣܪܝܐ ܓܘ ܬܚܬܝܐ. ܐܢܝ ܡܚܙܐ ܠܢ ܕܐܢܝ ܥܦܝܦܐ ܕ10 ܒܬ ܥܦܦܚ. ܗܘܐ ܠܢ 0.24، ܦܠܚ 0.3. ܐܟܐ ܓܘ ܥܠܝܐ، ܝܡܨ ܟܬܒܬ ܠܗ ܡܐܟ ܬܘܪܐ. ܓܘ ܥܠܝܐ ܠܝܬ ܠܢ ܫܘ إشكال ܗܘܐ ܠܢ ܦܪܘܫܐ. ܒܣ ܬܚܬܝܐ ܦܠܝܚܘܬܐ ܡܢܝܢܐ ܕܦܠܚܬ ܥܠܗ ܓܪܓ ܗܘܐ ܡܢܝܢܐ ܛܪܝܣܐ. ܠܐ ܗܘܝܐ، ܠܐ ܡܨܢ ܥܒܕܢ ܦܠܚܬܐ ܡܢ ܕܗܝ ܦܪܘܫܐ. ܓܪܓ ܦܪܩܚ ܡܢ ܦܪܘܫܐ، ܥܒܕܚ ܠܗ ܡܢܝܢܐ ܡܢ ܡܢܝܢܐ ܥܣܪܝܐ ܠܡܢܝܢܐ ܛܪܝܣܐ. ܕܐܟܝ ܒܥܒܕܚ ܠܗ ܡܢܝܢܐ ܛܪܝܣܐ؟ ܥܦܦܚ ܒܝܬ ܚܝܠܐ ܕܡܢܝܢܐ ܕ10، ܝܢ ܥܦܝܦܐ ܕ10. ܥܦܝܦܐ ܕ10 ܡܐ ܝܠܗ؟ ܐܝܬܠܝ 10، 100، 1000، 10000، ܐܢܐ ܝܠܗ ܥܦܝܦܐ ܕ10. ܠܐ ܟܝܦܚ ܫܩܠܬ ܠܝ 10 ܝܢ 100 ܝܢ 1000، ܠܐ. ܐܝܡܢ ܓܒܚ ܠܢ ܡܢ ܕܐܢܝ ܥܦܝܦܐ ܕ10، ܠܦܘܬ ܡܢܝܢܐ ܕܒܝܬܘܬܐ ܓܘ ܬܚܬܝܐ. ܡܢܝܢܐ ܕܒܝܬܘܬܐ ܥܣܪܝܐ ܓܘ ܬܚܬܝܐ. ܐܟܐ ܟܡܐ ܡܢܝܢܐ ܐܝܬܠܝ ܩܡ ܦܪܘܫܐ؟ ܚܕ. ܐܝܢ ܡܬܒܢ 10، ܥܒܕܚ ܠܗ ܒܝܬ 10. ܬܚܬܝܐ ܒܥܒܕܚ ܠܗ ܒܝܬ 10، ܐܦ ܥܠܝܐ ܒܥܒܕܚ ܠܗ ܒܝܬ 10. ܝܢ ܐܟܐ ܝܘܚ ܥܒܕܐ ܠܗ ܗܪ ܡܐܟ ܕܚܝܘܕܐ ܬܚܬܝܐ ܓܘ ܬܘܪܐ، ܓܘ ܟܘܢܫܐ ܕܬܘܪܐ. ܒܥܒܕܬ ܠܗ ܒܝܬ ܚܕ ܬܘܪܐ ܫܘܐ ܚܕ. ܐܟܐ 10 ܥܠ 10 ܝܠܗ ܚܕ. 100 ܥܠ 100 ܝܠܗ ܚܕ. 1000 ܥܠ 1000 ܝܠܗ ܚܕ. ܦܐܟܝ ܝܘܚ ܥܒܕܐ ܠܗ ܒܝܬ ܚܕ ܡܢܝܢܐ، ܚܕ ܬܘܪܐ ܕܫܘܐ ܚܕ. ܘܗܡ ܒܗܝ ܥܕܢܐ ܕܥܒܕ ܠܗ ܬܚܬܝܐ ܡܢܝܢܐ ܛܪܝܣܐ. ܐܝܕܢ ܕܥܒܕܚ ܥܘܦܦܐ ܒܝܬ ܚܝܠܐ ܕܡܢܝܢܐ ܕ10، ܝܢ ܒܝܬ ܥܦܝܦܐ ܕ10، ܫܩܝܠܝܬܘܢ ܓܘ ܫܒܥܐ ܦܪܘܫܐ ܡܙܝܥܚ ܠܗ ܠܝܡܝܢܐ. ܡܙܝܥܬ ܠܗ ܠܝܡܝܢܐ. ܕܐܟܝ ܟܡܐ ܡܙܝܥܬ ܠܗ؟ ܠܦܘܬ ܡܢܝܢܐ ܕܣܝܦܪ ܕܐܝܬܠܝ. ܐܝܬܠܝ ܚܕ ܣܝܦܪ، ܚܕ ܡܢܝܢܐ ܡܙܝܥܢ. ܐܦ ܓܘ ܬܚܬܝܐ ܚܕ ܣܝܦܪ ܐܝܬܠܝ، ܚܕ ܡܢܝܢܐ ܡܙܝܥ ܦܪܘܫܐ. ܝܥܢܝ ܐܟܐ ܦܪܘܫܐ ܒܐܬܝܐ ܝܠܗ ܠܐܟܐ. ܦܝܫܐ 2.4 ܥܠ، ܐܟܐ ܦܪܘܫܐ ܐܝܕܢ ܐܬܐ ܠܗ ܩܕܡܐ ܦܝܫܐ ܠܝ ܒܣ ܡܢܝܢܐ ܛܪܝܣܐ 3 ܥܠ 3. ܘܗܕܟܐ ܝܡܨܚ ܐܕܝܐ ܥܒܕܚ ܠܗ ܦܠܚ ܐܢܐ. ܐܦ ܐܟܐ ܗܪ ܗܕܟ. ܐܝܬܠܢ 7.48 ܦܠܚ 4. 7.48 ܦܠܚ 0.4. ܐܟܐ ܐܢܐ ܠܐ ܡܨܢ ܥܒܕܢ ܦܠܚܬܐ ܥܠ ܡܢܝܢܐ ܥܣܪܝܐ. ܓܪܓ ܗܘ ܡܢܝܢܐ ܥܣܪܝܐ ܥܒܕܢ ܡܢܝܢܐ ܛܪܝܣܐ. ܕܐܟܝ ܒܥܒܕܚ ܠܗ ܡܢܝܢܐ ܛܪܝܣܐ؟ ܒܥܒܕܚ ܠܗ ܒܝܬ ܥܦܝܦܐ ܕ10. ܥܦܝܦܐ ܕ10 ܐܡܪܢ ܐܝܢܝ ܝܠܗ؟ ܝܠܗ 10، 100، 1000. ܐܝܢܝ ܡܢܝܗܝ ܒܫܩܠܬ؟ ܒܣ ܦܘܬ ܒܝܬܘܬܐ ܕܝܠܗ ܓܘ ܬܚܬܝܐ. ܟܡܐ ܒܝܬܘܬܐ ܐܝܬܠܝ؟ ܒܝܬܘܬܐ ܥܣܪܝܐ. ܟܡܐ ܒܝܬܘܬܐ ܥܣܪܝܐ ܐܝܬܠܝ ܓܘ ܬܚܬܝܐ؟ ܚܕ. ܐܝܢ ܒܥܒܕܚ ܠܗ ܒܝܬ 10. ܐܦ ܥܠܝܐ ܒܝܬ 10. ܐܟܐ ܡܢ ܥܕܢܐ ܕܥܒܕܚ ܥܘܦܦܐ ܒܝܬ ܥܦܝܦܐ ܕ10، ܦܪܘܫܐ ܩܐ ܐܝܟܐ ܡܙܝܥܚ ܠܗ؟ ܠܝܡܝܢܐ. ܫܢܬ ܠܗ ܦܪܘܫܐ ܚܕ ܡܢܝܢܐ ܠܝܡܝܢܐ، ܣܒܒ ܐܝܬܠܝ ܚܕ ܣܝܦܪ. ܐܦ ܐܟܐ ܡܙܝܥܬ ܠܗ ܚܕ ܡܢܝܢܐ ܠܝܡܝܢܐ. 74.8 ܥܠ 4. ܐܝ ܟܠܗ ܩܡܘ ܥܒܝܕܐ ܠܢ؟ ܩܕ ܩܢܚ ܥܠ ܡܢܝܢܐ ܛܪܝܣܐ ܓܘ ܬܚܬܝܐ. ܣܒܒ ܠܐ ܗܘܝܐ ܥܒܕܢ ܦܠܚ ܥܠ ܡܢܝܢܐ ܥܣܪܝܐ، ܓܪܓ ܓܘ ܬܚܬܝܐ ܗܘ ܡܢܝܢܐ ܕܦܠܚܬ ܥܠܗ ܗܘ ܡܢܝܢܐ ܛܪܝܣܐ. ܡܢ ܗܕܟ ܐܝܬ ܥܒܕܐ ܠܗ ܐܝ ܟܠܗ ܥܡܠܝܬܐ ܩܕ ܦܪܩܬ ܡܢ ܦܪܘܫܐ ܓܘ ܬܚܬܝܐ ܘܩܢܚ ܥܠ ܡܢܝܢܐ ܛܪܝܣܐ. ܐܕܝܐ ܒܬ ܦܠܚܬ. ܝܡܨܬ ܓܕܡܬ ܗܕܟܐ ܦܠܚܬ ܠܗ، ܘܝܡܨܬ ܐܢ ܠܝܬ ܓܕܡܬ ܠܗ، ܥܒܕܬ ܠܗ ܦܠܚ ܝܪܚܬܐ. ܫܒܥܐ ܦܠܚ ܐܪܒܥܐ، ܚܕ. ܚܕ ܒܝܬ ܐܪܒܥܐ، ܐܪܒܥܐ. ܚܕ ܒܥܒܕܚ ܒܨܪ. ܫܒܥܐ ܒܨܪ ܐܪܒܥܐ، ܬܠܬܐ. ܡܨܠܬ ܠܗ ܐܪܒܥܐ. ܬܠܬܐ ܘܐܪܒܥܐ ܦܠܚ ܐܪܒܥܐ، ܬܡܢܝܐ. ܬܡܢܝܐ ܒܝܬ ܐܪܒܥܐ، 32. ܒܥܒܕ ܒܨܪ. ܐܪܒܥܐ ܒܨܪ ܬܪܝ، ܬܪܝ ܣܝܦܐ. ܐܝ ܥܕܢܐ ܕܡܛܚ ܦܪܘܫܐ، ܡܘ ܒܥܒܕܬ ܠܦܪܘܫܐ؟ ܡܣܩܬ ܠܗ ܓܘ ܦܘܢܝܐ، ܡܣܩܬ ܠܗ ܐܠܗ. ܡܨܠܚ ܚܕܐ ܓܗܐ ܐܚܪܬܐ ܬܡܢܝܐ. 28 ܦܠܚ ܐܪܒܥܐ، ܫܒܥܐ. ܫܒܥܐ ܒܝܬ ܐܪܒܥܐ، 28. ܐܟܐ ܓܪܓ ܦܪܩܐ ܠܢ ܠܗܘ ܦܝܫܢ ܠܐܟܐ. ܦܝܫܐ ܠܢ 7.48 ܦܠܚ 0.4 ܫܘܐ 18.7. ܐܘܐ ܝܗܘܐ ܓܘ ܛܘܦܣܐ. ܐܝܬܠܢ ܐܢܐ ܓܘܒܝܬܢ ܠܗ، ܐܝܬܠܝܟܘܢ ܪܒܐ ܓܘ ܕܘܪܫܐ، ܡܨܝܬܘܢ ܐܚܬܘܢ ܒܓܢܝܟܘܢ ܚܝܪܝܬܘܢ ܠܗ، ܐܢܐ ܓܘܒܝܬܢ ܠܗ ܠܝܟܘܢ ܫܪܚ ܠܗ ܐܕܝܐ. ܐܦ ܐܟܐ ܗܪ ܡܐ ܐܝܬܠܢ 3.71 ܦܠܚ 0.3. ܡܐܡܪܢ ܠܐܟܐ ܦܠܝܚܘܬܐ ܕܡܢܝܢܐ ܥܣܪܝܐ، ܡܐ ܐܝܬܠܢ شرط أساسي ܠܐܟܐ ܕܥܒܕܚ ܠܗ ܦܠܝܚܘܬܐ؟ ܡܐ ܠܐ ܡܨܚ ܥܒܕܚ ܦܠܚ ܥܠ ܡܢܝܢܐ ܥܣܪܝܐ، ܓܪܓ ܦܪܩܚ ܡܢ ܦܪܘܫܐ ܓܘ ܬܚܬܝܐ، ܦܠܝܚܘܬܐ ܗܘܝܐ ܥܠ ܡܢܝܢܐ ܬܪܝܨܐ. ܕܐܟܝ ܒܥܒܕܚ ܠܗܘ ܡܢܝܢܐ ܬܪܝܨܐ؟ ܒܥܒܕܚ ܒܝܬ ܚܝܠܐ، ܝܥܢܝ ܒܝܬ ܥܦܝܦܐ ܕ10. ܥܦܝܦܐ ܕ10 ܐܡܪܢ ܡܘ ܝܠܗ؟ ܝܠܗ 10، 100، 1000. ܠܐ ܫܩܠܬ ܠܝ ܒܟܝܦܟ 100 ܝܢ 1000 ܝܢ 10. ܐܝ 100، 10، 100، 1000، ܟܐ ܫܩܠܚ ܠܗ ܠܦܘܬ ܡܢܝܢܐ ܕܒܝܬܘܬܐ ܥܣܪܝܐ ܓܘ ܬܚܬܝܐ. ܐܟܐ ܟܡܐ ܒܝܬܘܬܐ ܥܣܪܝܐ ܐܝܬܠܝ؟ ܚܕ. ܝܥܢܝ ܡܬܘܢ ܚܕ ܣܝܦܪ. ܥܒܕܚ ܠܗ ܒܝܬ 10. ܗܘܝܐ ܬܚܬܝܐ، ܥܒܕܚ ܠܗ ܒܝܬ ܚܕ ܡܢܝܢܐ ܘܥܠܝܐ ܦܐܫ؟ ܠܐ، ܐܦ ܥܠܝܐ ܒܥܒܕܬ ܠܗ ܒܝܬ 10. ܐܝ 10 ܠ10 ܝܠܗ ܚܕ. ܩܡܘ ܥܠܝܐ ܘܬܚܬܝܐ ܒܝܬ ܚܕ ܡܢܝܢܐ؟ ܐܘ ܡܢܝܢܐ ܠܐ ܡܫܚܠܦ. ܗܪ ܦܐܫ ܡܚ ܓܢܗ. ܐܡܪܢ ܛܐ ܕܝܟܐ ܡܙܝܥܚ ܠܗ ܦܪܘܫܐ ܐܝ ܥܕܢܐ ܕܥܘܦܦܐ ܒܝܬ ܚܝܠܐ ܕܡܢܝܢܐ ܕ10؟ ܠܝܡܝܢܐ. ܡܙܝܥܬ ܠܗ ܠܦܘܬ ܡܢܝܢܐ ܕܣܝܦܪ̈ܐ. ܐܝܬܠܝ ܚܕ ܣܝܦܪ، ܚܕܐ ܓܗܐ ܡܙܝܥܢ، ܚܕܐ ܒܝܬܘܬܐ. ܐܝܬܠܝ ܚܕ ܣܝܦܪ، ܚܕܐ ܒܝܬܘܬܐ ܡܙܝܥ. ܦܝܫܐ 37.1. ܐܟܐ ܦܪܘܫܐ ܥܕܢܐ ܕܐܬܐ ܠܐܟܐ ܠܝܬܠܝ ܦܝܫܐ ܒܝܬܘܬܐ ܥܣܪܝܐ. ܦܝܫܐ ܠܝ ܒܣ ܐܘ ܡܢܝܢܐ ܬܪܝܨܐ ܥܠ ܬܠܬܐ. ܐܟܐ ܡܪܐ ܝܡܨܬ ܥܒܕܚ ܦܠܚ ܝܪܚܬܐ ܘܝܡܨܬ ܓܕܡܬ. ܬܠܬܐ ܦܠܚ ܬܠܬܐ، ܚܕ. ܚܕ ܒܝܬ ܬܠܬܐ، ܬܠܬܐ. ܬܠܬܐ ܦܠܚ ܒܨܪ ܬܠܬܐ، ܣܝܦܪ. ܡܨܠܬ ܫܒܥܐ. ܫܒܥܐ ܦܠܚ ܬܠܬܐ، ܬܪܝ. ܬܪܝ ܒܝܬ ܬܠܬܐ، ܐܫܬܐ. ܡܨܠܚ ܚܕ. ܡܛܐ ܠܢ ܦܪܘܫܐ. ܦܪܘܫܐ ܐܣܩ ܠܥܠ. ܡܨܠܚ ܚܕ. ܒܣ ܚܕ. ܐܝ ܝܠܗ 72. ܦܝܫܐ 12. 12 ܦܠܚ ܬܠܬܐ، ܐܪܒܥܐ. ܐܪܒܥܐ ܒܝܬ ܬܠܬܐ، 12. ܐܝ ܦܠܛ ܠܗ ܦܘܢܝܐ 12.4. ܝܥܢܝ 3.72 ܦܠܚ 0.3. ܟܡܐ ܝܠܗ ܦܘܢܝܐ ܕܝܗ؟ 12.4. ܐܦ ܐܟܐ ܗܪ ܐܝܬܠܢ ܗܕܟ 10، 10.71 ܦܠܚ 0.7 ܓܠܘܙܐ. ܐܦ ܐܟܐ ܐܡܪܢ ܕܐܟܝ ܒܥܒܕܚ ܦܠܚ، ܓܪܓ ܡܢܝܢܐ ܕܦܠܚܬ ܥܠܗ ܡܐ ܗܘܐ؟ ܗܘܐ ܡܢܝܢܐ ܬܪܝܨܐ. ܐܟܐ ܐܝܬܠܝ ܡܢܝܢܐ ܥܣܪܝܐ. ܒܥܒܕܚ ܒܝܬ ܥܦܝܦܐ ܕ10. ܟܡܐ ܡܢܝܢܐ ܝܠܗ ܩܡ ܦܪܘܫܐ؟ ܚܕ ܡܢܝܢܐ. ܒܥܒܕܚ ܠܗ ܒܝܬ 10. ܐܦ ܥܠܝܐ ܒܥܒܕܬ ܠܗ ܒܝܬ 10. ܩܡܘ ܚܘܙ ܠܗ ܒܝܬ 10 ܥܠ 10؟ ܩܕ ܩܢܚ ܥܠ ܡܢܝܢܐ ܬܪܝܨܐ ܓܘ ܬܚܬܝܐ. ܒܝܬ 10 ܡܙܝܥܚ ܠܦܪܘܫܐ ܠܝܡܝܢܐ، ܐܝܬܠܝ ܚܕ ܣܝܦܪ، ܚܕ ܒܝܬܘܬܐ ܡܙܝܥܢ. 10، 107.1 ܥܠ 7 ܓܠܘܙܐ. ܥܒܕܚ ܠܗ ܦܠܚ ܝܪܚܬܐ. ܦܠܚ ܫܒܥܐ. 10 ܦܠܚ ܫܒܥܐ، ܚܕ، ܚܕ ܒܝܬ ܫܒܥܐ، ܬܠܬܐ. 10 ܒܨܪ ܬܠܬܐ، ܫܒܥܐ. ܫܒܥܐ. 10 ܒܨܪ ܫܒܥܐ، ܬܠܬܐ. ܡܨܠܬ ܫܒܥܐ. 37 ܦܠܚ ܫܒܥܐ، ܚܡܫܐ. ܚܡܫܐ ܒܝܬ ܫܒܥܐ، 35. ܥܒܕܬ ܠܗ ܒܨܪ، ܦܝܫܐ ܬܪܝ. ܛܥܝ ܠܢ ܦܪܘܫܐ، ܡܢ ܡܐ ܒܥܒܕܚ ܦܪܘܫܐ، ܡܣܩܚ ܠܗ ܓܘ ܦܘܢܝܐ. ܡܨܠܬ ܚܕ، 21 ܒܨܪ، ܦܠܚ ܫܒܥܐ، ܬܠܬܐ. ܬܠܬܐ ܒܝܬ ܫܒܥܐ، 21. ܦܚܐ ܦܘܢܝܐ ܕܝܢ ܡܠܐ، 71 ܦܠܚ ܓܠܘܙܐ 0.7، ܫܘܐ 15.3. ܐܟܐ ܐܝܬܠܝ ܚܕ ܡܢܕܝ ܐܚܪܢܐ ܠܐ ܡܢܫܚ. ܐܕܝܐ ܐܟܐ ܠܝܬ ܗܘܐ ܠܘܟ ܝܕܥܐ، ܐܟܐ ܠܝܬ ܠܝ ܝܕܥܐ، ܐܟܐ ܡܐ ܐܝܬܠܝ؟ ܐܝܬܠܝ ܓܠܘܙܐ. ܐܟܐ ܓܪܓ ܠܐ ܡܢܫܚ ܠܗ، ܐܦ ܝܕܥܐ ܒܥܒܕܬ ܠܗ ܦܠܚ. ܝܥܢܝ ܩܡ ܕܒܪܡܬ ܡܫܪܬ ܡܬܓܒܪܬ ܠܗ ܐܝܐ، ܐܦ ܝܕܥܐ ܗܘܝܬܘܢ ܗܫܝܪ ܐܠܗ ܣܝܘܡܐ. ܦܠܚ ܓܠܘܙܐ، ܗܫ ܓܠܘܙܐ. ܐܦ ܐܝ ܦܪܩ ܠܗ. ܐܝܬܠܢ ܕ24. 2.45 ܥܠ 0.5 ܡܢ 4. ܐܟܐ ܐܡܪܢ ܦܪܩܚ ܡܢ ܡܢܝܢܐ ܥܣܪܝܐ ܝܢ ܡܢ ܦܪܘܫܐ ܓܘ ܬܚܬܝܐ. ܕܐܟܝ ܦܪܩܚ ܡܢܗ؟ ܥܒܕܚ ܒܝܬ ܥܦܝܦܐ ܕ10 ܡܐܟ ܕܐܢܐ. ܒܝܬ ܥܦܝܦܐ ܕ10، ܥܦܝܦܐ ܕ10 ܐܡܪܢ ܕܐܟܝ ܦܠܛܚ ܠܗ؟ ܠܦܘܬ ܡܢܝܢܐ ܕܒܝܬܘܬܐ ܥܣܪܝܐ ܓܘ ܬܚܬܝܐ. ܟܡܐ ܒܝܬܘܬܐ ܥܣܪܝܐ ܐܝܬܠܝ ܓܘ ܬܚܬܝܐ؟ ܚܕ، ܬܪܝ، ܬܠܬܐ. ܝܥܢܝ ܒܥܒܕܢ ܒܝܬ ܚܕ، ܬܪܝ، ܬܠܬܐ. ܥܒܕܚ ܠܗ ܒܝܬ ܐܠܦܐ. ܐܦ ܥܠܝܐ ܒܝܬ ܐܠܦܐ. ܐܝ ܥܕܢܐ ܕܥܒܕܚ ܒܝܬ ܚܝܠܐ ܕ10 ܝܢ ܥܦܝܦܐ ܕ10، ܩܐ ܕܐܝܟܐ ܡܓܓܚ ܠܦܪܘܫܐ؟ ܠܝܡܝܢܐ. ܐܟܐ ܟܡܐ ܒܝܬܘܬܐ ܐܝܬܠܝ ܩܡ ܦܪܘܫܐ؟ ܬܪܝ. ܐܟܐ ܟܡܐ ܓܗ̈ܐ ܓܪܓ ܡܓܓܢ؟ ܬܠܬܐ. ܥܒܕܬ ܠܗ ܚܕ، ܬܪܝ، ܠܝܬ ܠܝ ܡܢܝܢܐ ܐܚܪܢܐ، ܡܐ ܡܬܒܢ؟ ܣܝܦܪ. ܐܦ ܐܟܐ ܚܕ، ܬܪܝ، ܬܠܬܐ. ܦܪܘܫܐ ܒܐܬܐ ܠܐܟܐ. ܥܠܘܠ ܟܡܐ ܦܝܫܠܗ؟ 2450 ܥܠ 5. ܐܝ ܟܠܗ ܥܒܝܕܐ ܠܢ، ܩܡܘ ܥܒܝܕܐ ܠܢ؟ ܕܠܐ ܡܢܫܝܬܘܢ ܩܕ ܩܢܚ ܓܘ ܬܚܬܝܐ ܥܠ ܡܢܝܢܐ ܬܪܝܨܐ. ܥܠܝܐ ܐܡܪܢ ܠܝܬ ܠܢ ܫܘ إشكال، ܒܣ ܬܚܬܝܐ ܫܪܛ ܝܠܗ ܗܘܐ ܡܢܝܢܐ ܬܪܝܨܐ. ܒܥܒܕܬ ܠܗ ܦܠܚ. 24 ܦܠܚ 5، 4. 4 ܒܝܬ 5، 20. ܥܒܕܬ ܠܗ ܒܨܪ. 24 ܒܨܪ 20، ܝܢ 4 ܒܨܪ ܣܝܦܪ، 4 ܘܐܝ ܣܝܦܪ ܒܨܪ. ܡܘ ܦܝܫܐ ܠܝ؟ 5 ܡܨܠܚ ܠܗ. 45 ܦܠܚ 5، 9. 9 ܒܝܬ 5، 45. ܐܟܐ ܦܪܝܩܐ ܡܢܝܢܐ؟ ܠܐ ܦܪܝܩܐ ܡܢܝܢܐ. ܡܘ ܦܝܫܐ ܠܝ ܠܐܟܐ؟ ܐܝ ܣܝܦܪ، ܣܝܦܪ ܡܐ ܒܥܒܕܬ ܠܗ؟ ܡܣܩܬ ܠܗ ܓܘ ܦܘܢܝܐ. 2.45 ܦܠܚ ܣܝܦܪ. ܟܡܐ ܝܠܗ ܦܘܢܝܐ ܕܝܗ؟ 409. ܐܝܬܠܢ ܗܘ ܐܚܪܢܐ 12.24 ܦܠܚ 0.9. ܐܦ ܐܟܐ ܒܝܬ ܟܡܐ ܒܥܒܕܚ؟ ܩܕ ܩܢܚ ܥܠ ܡܢܝܢܐ ܬܪܝܨܐ ܓܘ ܬܚܬܝܐ، ܟܡܐ ܒܝܬܘܬܐ ܐܝܬܠܢ ܩܡ ܦܪܘܫܐ، ܝܢ ܟܡܐ ܒܝܬܘܬܐ ܥܣܪܝܐ ܐܝܬܠܢ؟ ܐܝܬܠܝ ܚܕ ܒܝܬܘܬܐ، ܝܥܢܝ ܒܥܒܕܚ ܠܗ ܒܝܬ 10. ܐܦ ܥܠܝܐ ܒܝܬ 10. ܩܐ ܕܐܝܟܐ ܡܙܝܥܚ ܦܪܘܫܐ؟ ܠܝܡܝܢܐ. ܟܡܐ ܡܢܝܢ̈ܐ؟ ܚܕ ܣܝܦܪ ܐܝܬܠܝ، ܚܕ ܡܢܝܢܐ. ܦܚ ܚܕ ܡܢܝܢܐ. 122.4 ܥܠ 9. ܦܠܚ 9. 12 ܦܠܚ 9، 1. 1 ܒܝܬ 9، 9. ܥܒܕܬ ܠܗ ܒܨܪ. 12 ܒܨܪ 9، 3. ܡܨܠܚ 2. 32 ܦܠܚ 9، 3. 3 ܒܝܬ 9، 27. ܐܝ ܦܝܫܐ 12، ܐܝ ܚܕ ܣܒܒ ܬܪܝ ܒܨܪ ܫܒܥܐ ܠܝ ܗܘܝܐ ܒܫܩܠܚ ܡܢ ܬܠܬܐ، ܩܐ ܬܪܝ ܦܝܫܐ ܠܝ 12، ܬܠܬܐ ܦܝܫܐ ܬܪܝ، 12 ܒܨܪ ܫܒܥܐ، ܚܡܫܐ، ܬܪܝ ܒܨܪ ܬܪܝ، ܨܝܦܪ. ܐܝܟܐ ܡܛܐ ܠܢ؟ ܦܪܘܫܐ، ܐܟܐ ܦܪܘܫܐ ܠܐ ܡܢܫܬ ܠܗ. ܚܕ ܪܫܐ ܡܘ ܒܐܘܬ ܕܐܒܗ ܡܣܩܬ ܠܗ ܠܗ. ܐܪܒܥܐ ܒܨܠܝܐ، 54 ܦܠܚ ܬܫܥܐ، ܐܫܬܐ، ܐܫܬܐ ܒܝܬ ܬܫܥܐ، 54، ܘܠܐܟܐ ܦܪܩܐ ܝܠܗ ܡܢܝܢܢ. ܐܝܬܠܢ 12.24 ܦܠܚ 0.9 ܫܘܐ 13.6. ܐܘܐ ܝܗܘܐ ܡܠܘܐܐ ܕܝܢ ܕܥܘܦܦܐ، ܡܢܝܢܐ ܦܚܡܝܐ ܘܦܠܝܚܘܬܝܗܝ. ܫܩܠ ܠܢ ܥܘܦܦܐ ܕܬܘܪ̈ܐ ܘܦܠܝܚܘܬܝܗܝ، ܥܘܦܦܐ ܕܡܢܝܢܐ ܥܣܪܝܐ ܘܦܠܝܚܘܬܝܗܝ. ܐܕܝܘܡ ܫܪܚ ܡܠܘܐܐ ܐܚܪܢܐ ܝܢ ܚܕ ܐܪܒܥܐ ܐܝܬܠܢ ܚܝܠܐ. ܐܟܐ ܐܝܬܠܢ ܚܝܠܐ. ܚܝܠܐ ܡܠܐ ܝܠܗ ܥܘܦܦܐ ܕܡܢܝܢܐ. ܐܢ ܗܘܐ ܠܗ ܚܕ ܡܢܝܢܐ، ܝܠܗ ܟܡܐ ܓܗ̈ܐ ܬܢܝܐ ܓܘ ܥܘܦܦܐ، مثلا ܬܪܝ ܒܬܪܝ ܒܬܪܝ ܒܬܪܝ، ܟܡܐ ܕܗܘܐ. ܐܝ ܝܡܨܚ ܟܬܒܚ، ܐܢ ܕܘܟܬ ܡܐ ܕܟܬܒܬ ܠܗ ܐܝ ܟܠܗ، ܝܡܨܚ ܟܬܒܚ ܠܗ ܒܨܘܪܬܐ ܕܚܝܠܐ. ܟܬܒܚ ܬܪܝ. ܐܘܐ ܐܡܪܚ ܠܗ ܐܣܣܐ. ܟܡܐ ܓܗ̈ܐ ܝܠܗ ܬܢܝܐ؟ ܝܠܗ ܬܢܝܐ ܐܪܒܥܐ ܓܗ̈ܐ. ܐܘܣ ܐܪܒܥܐ. ܬܪܝ ܐܘܣ ܐܪܒܥܐ. ܬܪܝ ܐܘܣ ܐܪܒܥܐ. ܬܪܝ ܐܡܪܚ ܠܗ ܐܣܣܐ. ܐܘܐ ܐܡܪܚ ܠܗ ܐܘܣ ܐܪܒܥܐ. ܐܝܬܠܢ، ܦܐܘܣܐ ܡܠܐ، ܐܘܣܐ ܝܠܗ ܡܢܝܢܐ ܕܓܗ̈ܐ ܕܝܠܗ ܬܢܝܐ ܐܣܣܐ ܓܘ ܥܡܠܝܬܐ ܕܥܘܦܦܐ. ܝܥܢܝ ܝܠܗ ܥܘܦܦܐ ܬܢܝܐ. ܐܝܬܠܢ ܛܘܦܣܐ ܩܕܡܝܐ ܕܐܟܝ ܒܟܬܒܬ ܠܗ ܚܝܠܐ. ܕܐܟܝ ܒܟܬܒܬ ܠܗ ܟܡܝܘܬܐ ܒܨܘܪܬܐ ܕܚܝܠܐ. ܝܠܗ ܪܒܐ ܣܢܝ. ܟܬܘ ܟܠ ܟܡܝܘܬܐ ܒܨܘܪܬܐ ܕܚܝܠܐ. ܐܝܬܠܢ ܐܢܐ ܬܠܬܐ ܡܪܐ ܟܬܒ ܠܗ ܒܨܘܪܬܐ ܕܚܝܠܐ. ܐܝ ܒܣ ܡܠܦ ܠܘܟܘܢ، ܝܥܢܝ ܕܐܟܝ ܒܟܬܒܝܬܘܢ ܠܗ ܒܨܘܪܬܐ ܕܚܝܠܐ. ܐܝܬܠܝ ܚܡܫܐ ܒܝܬ ܚܡܫܐ ܒܝܬ ܚܡܫܐ ܒܝܬ ܚܡܫܐ. ܟܡܐ ܓܗ̈ܐ ܝܠܗ ܬܢܝܐ ܘܚܡܫܐ؟ ܝܠܗ ܬܢܝܐ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܝܥܢܝ ܒܣ ܐܝ ܥܕܢܐ ܕܐܬܝܬܘܢ ܫܪܝܬܘܢ ܫܘܐܠܐ ܕܝܠܗ ܗܝܠܗ ܪܒܝ، ܩܪܬ ܠܗ ܐܝܐ ܡܘ ܛܠܒܐ ܡܢܘܟ. ܠܐ ܐܬ ܡܦܠܛܬ ܠܝ ܚܡܫܐ ܒܝܬ ܚܡܫܐ 25، ܒܝܬ ܚܡܫܐ 125، ܒܝܬ ܚܡܫܐ 625. ܠܐ ܡܦܠܛܬ ܠܝ ܐܝܐ. ܡܘ ܛܠܒܐ؟ ܝܠܗ ܛܠܒܐ ܡܪܐ ܟܬܒ ܠܗ ܟܠ ܡܢܝܢܐ ܒܨܘܪܬܐ ܕܚܝܠܐ. ܒܨܘܪܬܐ ܕܚܝܠܐ. ܝܥܢܝ ܡܨܠܬ ܠܗ ܐܣܣܐ ܐܝܢܝ ܝܠܗ؟ ܚܡܫܐ. ܟܡܐ ܓܗ̈ܐ ܝܠܗ ܬܢܝܐ ܚܡܫܐ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، ܫܒܥܐ. ܐܝ ܫܒܥܐ. ܦܪܩ ܠܗ ܗܠ ܐܟܐ. ܡܪܐ ܟܬܒ ܠܗ ܒܨܘܪܬܐ ܕܚܝܠܐ، ܐܝ ܝܠܗ ܨܘܪܬܐ ܕܚܝܠܐ. ܐܡܪܢ ܗܘ ܝܠܗ ܐܣܣܐ ܚܡܫܐ، ܟܡܐ ܓܗ̈ܐ ܝܠܗ ܬܢܝܐ؟ ܫܒܥܐ ܓܗ̈ܐ. ܫܒܥܐ، ܐܣܐ ܡܘ ܦܝܫܐ؟ ܦܐܫ ܫܒܥܐ، ܣܒܒ ܐܣܐ ܡܘ ܝܠܗ؟ ܝܠܗ ܡܢܝܢܐ ܓܗ̈ܐ ܕܝܠܗ ܬܢܝܐ ܓܘܗ ܐܣܣܐ ܓܘ ܥܡܠܝܬܐ ܕܥܘܦܦܐ. ܐܕܒܝܬ. ܐܝܬܠܝ ܓܠܘܙܐ ܐܪܒܥܐ، ܒܝܬ ܓܠܘܙܐ ܐܪܒܥܐ، ܒܝܬ ܓܠܘܙܐ ܐܪܒܥܐ. ܐܝ ܟܡܐ ܦܝܫܐ؟ ܓܠܘܙܐ ܐܪܒܥܐ، ܟܡܐ ܓܗ̈ܐ ܝܠܗ ܬܢܝܐ؟ ܐܣ ܬܠܬܐ. ܐܟܐ ܐܝܬ ܪܒܐ ܡܢܘܟܘܢ ܟܬܒܝ ܠܗ ܓܠܘܙܐ ܐܪܒܥܐ ܐܣ ܬܠܬܐ. ܐܝ ܓܠܛܐ ܝܠܗ. ܐܝ ܥܕܢܐ ܕܝܠܗ ܒܐܡܪܐ ܓܠܘܙܐ ܐܪܒܥܐ، ܒܝܬ ܓܠܘܙܐ ܐܪܒܥܐ، ܒܝܬ ܓܠܘܙܐ ܐܪܒܥܐ، ܐܟܐ ܚܫܘܠܗ ܬܪܝ ܡܢܝܢ̈ܐ، ܠܐ ܝܠܗ ܒܣ ܐܪܒܥܐ ܬܢܝܐ، ܐܦ ܓܠܘܙܐ ܝܠܗ ܬܢܝܐ. ܐܢ ܟܬܒܠܝ ܗܕܟܐ، معناها ܕܝ ܐܝ ܓܠܘܙܐ ܠܐ ܝܠܗ ܬܢܝܐ، ܝܠܗ ܓܠܘܙܐ ܒܚܘܕ ܕܝܗ. ܒܣ ܐܢ ܕܪܝܢܐ ܓܘ ܩܘܫܬܐ، ܐܘ ܚܝܠܐ ܩܐ ܕܐܢܝ ܝܠܗ؟ ܝܠܗ ܩܐ ܐܪܒܥܐ ܘܩܐ ܓܠܘܙܐ ܐܪܒܥܐ. ܒܣ ܐܢ ܟܬܝܒܐ ܠܝ ܗܕܟܐ، ܚܝܠܐ ܩܐ ܕܐܢܝ ܝܠܗ؟ ܒܣ ܩܐ ܐܪܒܥܐ. ܦܐܝܬܘܢ ܗܫܝܪ، ܐܝ ܥܕܢܐ ܕܗܘܐ ܬܢܝܐ ܐܦ ܓܠܘܙܐ، ܗܡ ܐܦ ܕܪܚ ܠܗ ܓܘ ܩܘܫܬܐ ܘܡܪܡܚ ܠܗ ܠܚܝܠܐ. ܬܡܢܝܐ ܒܝܬ ܬܡܢܝܐ ܒܝܬ ܬܡܢܝܐ ܒܝܬ ܬܡܢܝܐ. ܟܡܐ ܝܠܗ ܐܣܣܐ ܠܐܟܐ؟ ܬܡܢܝܐ. ܟܡܐ ܓܗ̈ܐ ܝܠܗ ܬܢܝܐ؟ ܐܪܒܥܐ. ܐܣܐ ܡܘ ܦܝܫܐ؟ ܐܪܒܥܐ. ܒܝܬ، ܒܝܬ، ܒܝܬ ܒܝܬ، ܒܝܬ ܒܝܬ. ܐܦ ܒܝܬ ܝܠܗ ܐܣܣܐ ܠܐܟܐ. ܟܡܐ ܓܗ̈ܐ ܝܠܗ ܬܢܝܐ؟ ܬܠܬܐ ܓܗ̈ܐ. ܝܢ ܡܨܚ ܟܬܒܚ ܠܗ ܗܕܟܐ، ܝܢ ܡܨܚ ܫܩܠܬ ܠܗ ܥܘܦܦܐ. ܬܡܢܝܐ ܐܣ ܐܪܒܥܐ، ܒܝܬ ܐܣ ܬܠܬܐ. ܐܘܐ ܛܘܦܣܐ ܕܚܕ. ܐܝܬܠܢ ܓܘ ܕܘܪܫܐ ܐܝܬܠܢ ܠܐܟܐ ܐܢܐ ܬܠܬܐ. 18 ܒܝܬ 18. ܐܝܢܝ ܝܠܗ ܐܣܣܐ؟ ܝܠܗ 18. 18 ܟܡܐ ܓܗ̈ܐ ܝܠܗ ܬܢܝܐ؟ ܬܪܝ ܓܗ̈ܐ. ܦܝܫ 18 ܐܣ ܬܪܝ. ܬܪܝ ܕܠܬ ܒܝܬ ܬܪܝ ܕܠܬ ܒܝܬ ܬܪܝ ܕܠܬ. ܐܟܐ ܚܙܝܐ ܬܡܢܝܐ ܝܗܘܐ ܬܢܝܐ ܐܪܒܥܐ ܓܗ̈ܐ، ܘܒܝܬ ܝܠܗ ܬܢܝܐ ܬܠܬܐ ܓܗ̈ܐ. ܒܣ ܐܟܐ ܬܪܝ ܕܠܬ ܝܠܗ ܬܢܝܐ، ܝܥܢܝ ܟܠܗ ܝܠܗ ܥܒܝܕܐ ܠܚܕ ܣܚܐ، ܬܪܝ ܕܠܬ. ܬܪܘܢܬܐ ܝܠܗ ܬܢܝܐ ܬܠܬܐ ܓܗ̈ܐ. ܟܬܒܚ ܠܗ ܬܪܝ ܕܠܬ ܐܣ ܚܕ، ܬܪܝ، ܬܠܬܐ. ܐܣ ܬܠܬܐ. ܐܦ ܐܝ ܡܟ ܕܗܘ ܓܠܘܙܐ ܕܐܡܪܢ. ܝܥܢܝ ܠܐ ܡܨܬ ܟܬܒܬ ܬܪܝ ܕܠܬ ܐܣ ܬܠܬܐ، ܚܠܛܐ ܝܠܗ، ܣܒܒ ܐܝ ܬܠܬܐ ܦܝܫܐ ܒܣ ܩܐ ܕܠܬ. ܐܝܢܐ ܐܦ ܐܟܐ ܡܐ، ܐܦ ܬܪܝ ܝܠܗ ܬܢܝܐ. ܝܥܢܝ ܐܣܐ ܒܗܘܐ ܩܐ ܬܪܝ ܘܩܐ ܬܠܬܐ. ܦܐ ܐܝ ܥܕܢܐ ܕܪܝܢܐ ܓܘ ܩܘܫܬܐ، ܐܝ ܡܘ ܝܠܗ معنى ܕܝܗ؟ ܗܘ ܚܝܠܐ ܝܠܗ ܩܐ ܬܠܬܐ، ܩܐ ܬܪܝ، ܩܐ ܕܠܬ. ܬܪܘܢܬܐ ܝܠܗ ܬܢܝܐ. ܒܣ ܐܢ ܕܪܝܐ ܠܝ ܗܕܟܐ، ܝܠܗ ܒܣ ܩܐ ܕܠܬ. ܛܡܐ ܐܚܢܝ ܐܦ ܕܠܬ، ܐܦ ܬܪܝ ܝܠܗ ܬܢܝܐ. ܐܝܬܠܢ ܓܠܘܙܐ ܬܠܬܐ ܒܝܬ ܓܠܘܙܐ ܬܠܬܐ، ܦܝܫܐ ܓܠܘܙܐ ܬܠܬܐ ܐܣ ܬܪܝ. ܗܪ ܡܟ ܕܐܝ، ܐܦ ܐܝ ܬܪܘܢܬܐ ܝܠܗ ܬܢܝܐ، ܬܪܘܢܬܐ ܒܕܪܬ ܠܗ ܓܘ ܩܘܫܬܐ. ܗܘ ܛܘܦܣܐ ܕܚܕ. ܛܘܦܣܐ ܕܬܪܝ ܐܝܬܠܢ ܫܘܝܘܬܐ ܕܚܝܠܐ. ܐܟܐ ܝܠܗ ܒܐܡܪܐ ܫܘܝܘܬܐ ܕܚܝܠܐ، ܝܥܢܝ ܡܦܠܛܬ ܫܘܝܘܬܐ ܕܚܝܠܐ ܟܡܐ ܝܠܗ. ܒܐܡܪܐ ܐܫܟܚ ܫܘܝܘܬܐ ܕܟܠ ܚܝܠܐ. ܬܠܬܐ ܐܣ ܐܪܒܥܐ، ܘܕܒܝܬ 12 ܐܣ ܬܪܝ. ܐܢ ܬܪܝ ܒܚܝܠܚ ܠܗ، ܐܢ ܐܚܪܢܐ ܦܝܫܝ ܩܐ ܕܪܣܐ ܕܐܬܐ، ܣܒܒ ܠܐ ܦܝܫܐ ܥܕܢܐ. ܐܝܬܠܢ ܬܠܬܐ، ܟܡܐ ܓܗ̈ܐ ܝܠܗ ܬܢܝܐ ܬܠܬܐ؟ ܐܪܒܥܐ ܓܗ̈ܐ. ܒܬܠܬܐ، ܒܬܠܬܐ، ܒܬܠܬܐ. ܐܘܦ عكس ܛܘܦܣܐ ܩܕܡܝܐ ܝܠܗ. ܬܠܬܐ ܒܬܠܬܐ، 9، 9 ܒ3، 27، 27 ܒ3، 81. ܘܝܐ ܡܣܬܘܬ ܠܗ 3 ܒ3، 9، 3 ܒ3، 9، 9 ܒ9، 81. ܐܝܬܠܢ 12، ܟܡܐ ܓܗ̈ܐ ܬܢܝܐ 12؟ ܬܪܝ ܓܗ̈ܐ. 12 ܒ12، ܦܝܫܐ ܠܢ 144. ܐܢ ܬܪܝ ܐܚܪ̈ܢܐ ܓܡܠ ܕܠܬ ܩܐ ܕܪܣܐ ܕܐܬܐ. ܗܠ ܠܐܟܐ ܦܪܩ ܠܗ ܐܕܝܘܡ ܕܪܣܢ، ܦܪܩ ܠܗ ܥܕܢܢ. ܗܘܝܬܘܢ ܒܣܝܡ̈ܐ ܪܒܐ.